ଜଗତର ନାଥ ଜଗନ୍ନାଥ ହେ ଗରିବର ବନ୍ଧୁ କେଉଁ ଜନ୍ମରେ କେତେ ଦୋଷ କରିଥିଲି ପ୍ରଭୁ ମୋ ସ୍ତ୍ରୀ ଅନ୍ତୁଳିଟାଏ ପୁଅ ଅନ୍ତୁଳି ପୁରାଟେ ତତେ ପରା କହନ୍ତି ଆରେ ଜଗା କି ସବୁ ଦେଖୁଛି ହେଲେ ପୁସିଲା ଗୋଟାଏ ଅନ୍ଧ এই দেখো তুম দেহরে পাট পিতাম্বর হেলে ମୋ ଦେହରେ ଫଟା ଲୁଗାଟ ଏ ସ୍ୱାମୀ ତମେ କାହିଁକି ସେ ନାଟବରରେ ନଟିଆ କଥା କହୁଛ ସେ ସମସ୍ତଙ୍କର ଦୁଃଖ ଦେଖେ ଆଉ ସେ ଦୁଃଖ ଦେଖି ନୀଳାଚଳରେ ବସି ହସୁଛି ସ୍ୱାମୀ आम भाग्य जहाँ भगवान देइछन्ति ताकू नहीं आम सुखी हेबार कथा कारण ए धन जन ऐश्वर्य क्षण मात्र कथा ए तो कहा संगे जीवनी कि कहा पाखरे सबु दिन रही हाँ तमें कहीं बड़ आशा करुच गरीबर खाली मुठाए आहार आउ पिंधा खंडे दाना पिंधा खंडे कंदा कले कह स्वामी कल्याणी स्वामी एबिति मरी मरी बंचिबा अपेक्षा मरी जीवा बोलो ना स्वामी जीवन रे अनेक दुख जंत्रणा सहवाक हम आमर तो पुणी गोटाए पुआ अच्छी ना से पुआ को देखी आमको बचाक हम ताकू बड़ मनीष करने को हम आम सीना कि देखी पारुना हेले से पुआ को किए बुद्धि बाट देखेब स्वामी किए बुद्धि बाट देखेब कल्याणी एमिति भाग्य बंचिबा पाई तो भिक मागुती एमिति भाग्य बंचिबा पाई तो भिक मागुती मोर ये तो नहीं हाथ पाती माँ भौणी मोर ये तो नहीं हाथ पाती माँ भौणी दिय माग भी कमुटे दिय माग भी कमुटे हाथ पाती तुम्हारी दुआरे भिक मागुती तुम्हारी दुआरे भिक मागुती तुम्हारी दुआरे भिक मागुती तुम्हारी दुआरे भिक मागुती हे ठाकुर
ଏମିତି ଭାଗ୍ୟ କାହାର ଅଛି ବଞ୍ଚିବା ପାଇଁ ତ ଭିକ ମାଗୁଛି ଏମିତି ଭାଗ୍ୟ କାହାର ଅଛି ବଞ୍ଚିବା ପାଇଁ ତ ଭିକ ମାଗୁଛି ସାହାରା ମୋର ସିଏ ତ ନାହିଁ ହାତ ପାତିଛି ମା ଭଉଣୀ ସାହାରା ମୋର ସିଏ ତ ନାହିଁ ହାତ ପାତିଛି ମା ଭଉଣୀ ଦିଅ ମାଗ ଭିକ ମୁଠେ ଦିଅ ମାଗ ଭିକ ମୁଠେ ହାତ ପାତିଛି ତୁମରି ଦୁଆରେ ଭିକ ମାଗୁଛି ତୁମରି ଦୁଆରେ ଭିକ ମାଗୁଛି ତୁମରି ଦୁଆରେ ଭିକ ମାଗୁଛି ତୁମରି ଦୁଆରେ ଭିକ ମାଗୁଛି କଲ୍ୟାଣୀ ସ୍ୱାମୀ 3 ଦିନ ଭୋକ ଉପାସରେ ମୋର ପେଟ ମୋର ଛଟପଟ ହେଇଯାଉଛି ହଁ ଆରେ ବছରଟା ଯାଇଛି ଯେ ଯାଇଛି ସକାଳୁ ଯାଇଛି ଯେ ଆମର କ'ଣ ସେ କିଛି ବୁଝିବନି ଭଲ ମନ୍ଦ କିଛି ବୁଝିବନି ତମେ ସରୋଜ ଉପରେ କାହିଁକି ଚିଡ଼ୁଛ ଯାଉ ତରୁଣ ଯୁବକ ପିଲାଟା ଆମ ପାଇଁ ସେ କେତେ କଷ୍ଟ ନ ଭୋଗୁଛି ନା ନା ଆଜି ଘରେ ଆସୁ କିଛି ନଥିଲେ ପାଣି ଟୋପାଏ ପିଇ ରାତି ସାରା ଆମ ପାଖରେ କାଟୁଛି ଯେ କାଟୁଛି ତାର ଖେଳିବା ବୁଲିବାର ବୟସ ତମେ ତାକୁ କାହିଁକି ସବୁବେଳେ ଆକଟ କରିଛ ଯେ ସେ କ'ଣ ଖେଳି ବୁଲି ବନିବ ନା କ'ଣ ହଁ ହଁ ତାଙ୍କୁ ମୁଣ୍ଡରେ ମୁଣ୍ଡେଇ ଥାଅ ଆସୁ ତାର ଦିନକୁ ମୋର ଦିନ ନାଇଁ ନାଇଁ ମୋ ପୁଅକୁ ଖବରଦାର ତମେ ମାରିବନି এই ଅନ୍ଧର ଲଉଡ଼ି ଦୁଃଖୀର ସଂସାରୀ ତାକୁ ଦେଖି ମୁଁ କ୍ଷଣ ହେଲେ ବଞ୍ଚି ପାରେନି ହେ ବିଧାତା ଗରିବ ଘରେ ତମେ ପୁତ୍ର ଜନ୍ମ ଦେଲ ସତରେ ସେଇଟା ଆମର ଧନ ଜନ ସବୁ କିଛି ତା ଛଡ଼ା ମୋର କିଛି ଦରକାର ନାହିଁ ହଁ ହଁ କିଛି ଦରକାର ନାହିଁ बापा सूरज ए धन माँ तू आड़े खेलकूद करुलु रे धन तते क्षण न देखिले मुझे पागल हो जाए रे धन ए सूरज माँ
आम पाई तू जंगल को खाइबार आड़ी जाइथिलु हेले से जंगल रे कौन किछि खाइबार पाइलु कि रे धन हाँ माँ मु तुम मीठा मीठा फल नहीं के आसची माँ सतरे सूरज हाँ बापा हरे सूरज माँ तोर भाव भक्ति देखी मत सही त्रेता जुगर श्रावण कथा गोटी गोटी मनिए पड़ी जाए कौन कहल माँ बिचारा माँ बापा को भारे बसाई से 100 तीर्थ भ्रमण करने को संकल्प देइतिला हाँ माँ आउ ए सरोज माँ माँ बापा हेले जगते ठाकुर हाँ माँ दिया देवता सबू पत्थर जहाँ ऊपर माँ बापांकर आशीष लगी थाए से दिने ना दिने बड़ा लोक हुए रे सूरज से दिने ना दिने बड़ा लोक हुए तुम्हें ठीक कह माँ तुम्हें तो मो देवता तुम्हें तो मो ईश्वर तुम छणा ए जगत रे किए अछि मोर हर धन मोर धन जन किछि लड़ा नहीं तू तो मोर सबू किछि अंधार लौड़ी दुखीर संखाड़ी नयनर तारा ए तमें सब बेले मो सूरज को आकेट करता देखला मो पुआटा केते बड़ बड़ गछ चढ़ी बापा मार खाइबा चिंता करी से कोली जाक तोली आनी तमें सीना मिछटरे ताकू गाली करुच से दिन तुमको ज्वर होता बोली तम मुंड ऊपर बसी पानी सेक दौला आउ कहूला ए बापा तुमको भल लगुच ना कौन खाइब हेले मु तो माँ ममता मई मो मन कड़ बुझुची ए सरोज माँ ए कल्याणी माँ मु तुम पाई फलमूल नहीं के आसची प्रथमे खाई दियो तापरे कथा हब माँ ताले खाइब माँ माँ ताले मोर भूमिष्ठ प्रणाम ग्रहण करंतु चिराइला भरे कुंभरा लक्ष्मी नारायण तेरे साहाय्य करंतु ताहले माँ मु खाइबा आनुची तमे खाई दियो मालो माँ मो जन्म दाता पिता है पिता मोहरता करता माँ मालो माँ मो जन्म दाता पिता है पिता मोहरता करता माँ हे मोर माँ जन्म दाता पिता हे पिता तुम्हें हरता करता मालो माँ मो जन्म दाता पिता हे पिता मोहरता करता माँ हे मोर माँ जन्म दाता पिता हे पिता तुम्हें हरता करता
ପଣତ ପରା ଶ୍ରୀମନ୍ଦିରର ନେତ। ହଁ ମା ତୁ ସବୁବେଳେ ଏଇ ପଣତ କାନିରେ ମୁହଁ ପୋଛୁ ନା। ଏ ସୁରଜ ମା ଆଉ କିଛି କହିବୁ? ମା ମୁଁ ଯେତେ ବି ଜଙ୍ଗଲ ବନରେ ବୁଲିକି ଆସିଲେ ଯେତେବେଳେ ତୁମ ପଣତ କାନିରେ ଶୋଇପଡ଼େ ସେତେବେଳେ ମା ଭାରି ଆନନ୍ଦ ଲାଗେ ମା, ମତେ ଭାରି ଆନନ୍ଦ ଲାଗେ। ଆରେ ସରୋଜ ତତେ ଦେଖି ତ ଜୀବନର ସବୁ ଦୁଃଖ ଭୁଲି ଯାଇଛି। ମା ଅନ୍ଧର ନୟନ ମୁଁ ଆନଲାଉଡ଼ି ବାନ୍ଧି ହୋଇଅଛି ତୁମ ସ୍ନେହ ଦଉଡ଼ି। ଓଡ଼ା ନାଇ ଧନ ଜନ ସୁନା କଉଡ଼ି ତୁମ ଛଣା ମାଗ ନ ପାରେ ମୁଁ ବଞ୍ଚି। ତୁମ କଳେ ଶୋଇଲେ ମା ଦୁଃଖ ଯାଏ ଭୁଲି ତୁମ ଛଡ଼ା ଜଗତରେ କିଏ ଅଛି ମରି। ସୁଧା ସୁଲେ କହି ତୁମେ ଭାଗ୍ୟ ବିଧାତା ମାଲୋ ମା ମୋ ଜନ୍ମ ଦାତା ପିତା ହେ ପିତା ମୋ ହର୍ତ୍ତା କର୍ତ୍ତା ମା ହେ ମୋର ମା ଜନ୍ମ ଦାତା পিতা হে পিতা তুমি হর্তা কর্তা। ଏ ସରୋଜ মা ସରୋଜ ରେ মা ଆରେ ତତେ କଣ ଶୁଭୁନି? রে মা ମୁଁ ତୁମକୁ ଗୋଟେ କଥା କହିବି ଭାବୁଛି ମା। ଗୋଟିଏ କଥା ନାଇଁ ରେ ଧନ, ତୋର ଗୋଟିଏ କଥା ଶୁଣିବାକୁ ଏଇ ମା ପରା ରାଜି ଅଛି। ମାର କୋଳ ସବୁବେଳେ ପୁଅ ପାଇଁ ଖୋଳ। ମା ସରୋଜ ରେ ମା ଆରେ କହୁନୁ କାହିଁକି? ମୁଁ ଉଦ୍ୟାନକୁ ବୁଲିବା ପାଇଁ ଯିବି ମା, ତୁମେ ମୋତେ ଅନୁମତି ଦିଅ ମା, ତୁମେ ମୋତେ ଅନୁମତି ଦିଅ। ନାଇଁ ରେ ଧନ, ଉଦ୍ୟାନରେ ଅନେକ ବ୍ୟାଘ୍ର ଭଲ୍ଲୁକ ସିଂହ ମାନଙ୍କର ରଡ଼ି ଘନ ଘନ ଶୁଭୁଛି। ସେଠିକି ତୁ ଯାଆନା ରେ ଧନ। ମା ଏଇ ମାର କଥା କଣ ମାନିବୁନି? ମା ଆପଣଙ୍କ ଆଶୀର୍ବାଦ ଥାଉ ଥାଉ ମୋତେ ମୋର କିଏ ବି କିଛି କ୍ଷତି କରିପାରିବେନି ମା। ତେଣୁ ମା ମୋତେ ଅନୁମତି ଦିଅ। ଏ ବାପା ବାପା ମୁଁ ବନକୁ ଭ୍ରମିବା ନିମନ୍ତେ ଯିବି, ମୋତେ ଅନୁମତି ଦିଅ ବାପା, ମୋତେ ଅନୁମତି ଦିଅ। ହଉ, ତୋ ସାଙ୍ଗର ପୁଅ ଝିଅମାନେ କେତେ ଆଡ଼େ କେତେ ବୁଲୁଛନ୍ତି, ତୋତେ ତ ଆକଟ କରିବା ନାହିଁ।